โอเควันนี้เราสิฉันเอาเชื้อเราเชื่อไปว่าเนาะแบบเราสรุปที่ก้าวคุณน้าก็พงตะลงก็ไล่ล้วนไปแล้วตุบาตุหัวพงก็ปูดูบ่เนาะพงก็ปูดูตุบาตุเปียจ่าระบ่เนาะเปียจ่าได้เฉิงจ่ามาอ่ะสกาบอกว่าบลูเปียงอะซงอะซ่าซงไม่ชื่อโลเนาะอะซ่าซงไม่ชื่อโลโหตะคุกๆบลูเปียงมาอติจ่ามาผิดมาบ่ละซูยินเลยบ่เนาะแบบเราสรุปตาปูเลยเนาะเราเนี่ยแหละเป็นมาตาปูเลยคุณน้ากินยินอยู่บ่ดามาจอกงมาสิชวยได้เปลี่ยนเนี่ยบ่อะเจ้าผิดมั้ยพงพงก็เลยอัตแตจี้โลดาไม่ดีอัตแตจี้တော့ไล่ล้วนပြီးတော့ဘယ်လိုပြောမလဲအရင်တအားပူနေလို့သူ့ဘာသာသူသူ့ဘာသာသူဖြတ်ရနေတယ်လေเนาะအဲ့ဒါအကြောင်းစကားပြောတာခုနကဟိုတပိုင်းဒီတပိုင်းဟိုတဖြတ်ဒီဖြတ်ပြေသွားတာဗောနော်ဘာဖြစ်လဲဆိုတော့ခုနကကျွန်တော်ပြောတဲ့အတိုင်းပဲเนาะဆွေကုတ်ကိုမှာဆွေကုတ်ကိုတဝိုက်မှာရှိနေတယ်ကျွန်တော်တို့ရဲ့အကျိုးအစေဝါဖွဲ့တူရောကျွန်တော်တို့ရဲ့ဟိုဒါဒီ PDF ဖွဲ့တူရောအော်တဲ့ပြည်နေတဲ့အချိန်မှာတချို့ရွာတွေမှာဆိုရင်ထိချတာတချို့အိမ်တွေမှာဆိုရင်မီးတွေလောင်နေတယ်တချို့လူတရားတော့ပြောတယ်ဘောနဆုဆွဲတယ်အပြည့်တင်တယ်ဒါပေမဲ့အမူတယောက်ကကျွန်တော်စီကနေစင်သူကဘီသူပဲဘယ်သူဘက်မှမနေဘူးအခုလောလောဆယ်မှာလဲသူဟိုဒါအုတ်ဖြတ်မှာလားမသိဘူးနော်သူတိတ်ဆောက်နေရတယ်သူတူလေးသူမြေးလေးတယောက်နှစ်ယောက်အနေနဲ့သူကျွန်တော်စီမှာဖုန်းခေါ်လာတယ်သူကပြောပြတာဘောနော်ဒီထိအမူတို့လည်းထိချတာမှာပဲနေတယ်နော်အမူတို့လည်းအိမ်ပြန်မရဲဘူးအိမ်ပြန်မရဲတဲ့အကြမ်းထဲမှာအမူတို့ရဲ့အိမ်တလုံးထဲမှာကပ်ဘူး BGA တွေသိမ်းလိုက်တာလို့ပြောတယ် BGA ကပြန်မပေးဘူးနော်ပြန်လာရင်လည်းအဲဘယ်လိုပဲပြန်လာတကယ်ငါတို့ပြန်သွားလို့ရှိရင်တိုက်ပွဲဖြစ်လို့ရှိရင်ဟောတဲ့အမူကပြောတယ်ငါတို့တခုခုဖြစ်သွားလို့ရှိရင်မီးတော့သေရငါယူမယ်ပါညာပေါ့နော်အခုတော့ဆွေကုတ်ကိုအနီးနားတဝိုက်ရွာတဝိုက်မှာလည်းမဲတွေแม่ดิยุ่ยแม่ดิพองค้านเลยป่ะเนาะแม่ดิไนท์ค้านเลยเอไนท์ทีรู้สิยิง BGS สิตาพี่อ่ะมั้ยไนท์มาทีได้ไอ้นี่มาสูยิงบ้านวินเนี่ยไปอ่ะบ้านวินเนี่ยไปอ่ะไอ้อมูเตียก็เตเตจาๆฉันก็เปลี่ยนได้ไอ้อมูก็ตั้วแก่ท้องนี่แหละอภเฝก็เลยเราတို့ရဲ့KNLA ตําหางาเยบ่เดียวก็ดูอ่ะตั้วแก่ท้องล่ะป่ะเนาะอะคูอภวาโดနေတဲ့နေရာမှာလဲကျွန်တော်ကသေသေးချာမေးပြတာပေါ့နော်တကယ်သေချာတယ်เนาะအမိုးရဲ့သေချာတယ်နော်တူလေးရဲ့အမိုးကတကယ်ပြောတယ်မိမိတို့စဉ်းစားကြည့်လေเนาะမိမိတို့အာကိုရမိမိတို့ BG ရဲ့အဖွဲ့ကကုပြည်သူလူထုတွေဒီလောက်တော့ဒုက္ခရောက်တာเนาะတချို့ကြတော့သူတို့သားသမီးတွေသူတို့ရဲ့မြေးတွေတခြားနိုင်ငံမှာเนาะကျွန်တော်တို့တွေပဲပေါ့เนาะသူများကြုံနေလာလှောက်ရတာအိမ်တလုံးကိုဆောက်ရဖို့အရေးကတချို့ကြတော့ကွာထိုင်းနိုင်ငံမှာတက်လာလှစာကြီးတာလည်းမဟုတ်ဘူးလှစာ6000တို့ပတ်စပို့ခါတို့ဝတ်ပမီခါတို့เนาะတော့စားဘူးနေရဲ့အတွေ့တော့ကိုနေမကောင်းတဲ့အချိန်တွေအတွေ့ရကိုထိုင်းလာတလမှဆိုရင်ဘလောက်မှမရှုရဘူးတိလာအိမ်တလုံးစောင့်ရဖို့အတွက်လွယ်တာမဟုတ်ဘူးเนาะလွယ်တာမဟုတ်အဲ့ဒါကြောင့်ကျွန်တော်ကအဲ့လိုမျိုးလှုပ်လို့မတရားတာလှုပ်လို့ကျွန်တော်ကလာပြောပြနေတာเนาะကျွန်တော်ကဘယ်သူ PGS ဆိုတာကိုလူမျိုးအပေါ်ကောင်းတာကိုလေအခွင့်အကွဲမှမမြင်နေဘူးเนาะအခုကြာလာရပြန်ပြီเนาะကြုံတိုးဘက်မှာကဲမဲနိုင်ခိုင်းပြန်ပြီเนาะမတွားရင်ဘန်းဝင်တဲ့တန်ကြီးရိုက်တယ်เนาะဘန်းဝင်တဲ့တန်ကြီးရိုက်တယ်တွားတဲ့လူကတော့BGS တွားလှုပ်ရမယ်เนาะဒီကလေးတွေကလည်းဘယ်လှုပ်ချင်မှလဲစစ်ကောင်စီခိုင်းတဲ့များကိုတွားရတယ်တွားမရဲဘူးဆိုမှတွားနေရတယ်တမဟာငားမှဆိုရင်သူတို့လူဦးရေသူတို့ထိုးစီလောက်လိုက်တာအယောက်400ထဲမနေဘူးတမဟာငါစစ်သားတွေကပြောလာတယ်နော်အဲ့ဒါတော့မှ BGS တွေကစီလုံးရမယ်ညီညွတ်ရမယ်ပြောနေတဲ့အကိုတွေအနှောတွေရေသူတို့မစီလုံးချင်းဘူးသူတို့စီလုံးချင်းသူတို့စီလုံးချင်းတာကြာပြီဒီ BGS တွေကိုကိုလူမျိုးဒုက္ခပေးဖို့ပဲသူတို့တွေကကြံစင်နေတယ်နော်စီကောင်စီခိုင်းတဲ့မြောက်ကိုသူတို့လှုပ်လှုပ်နေရတယ်နော်ဒီတမဟာငါမှာတဲ့သွားဟိုမှာကိုရန်သူတဲ့လာတော့ချင်းချင်းอ่ะဘယ်သူမှမတချင်းပါဘူးသူတို့တွေอ่ะအလိုလိုနဲ့သေလန်းကိုသွားဆတာဆိုတော့သူများလှုပ်လိုက်ရင်အဲ့ဒါတွေ့လာပါလဲဟိုမုတ်တုံမုတ်တုံမုတ်တုံပဲကြားပြီး2022ကစိန်ပုံမှာတဲ့တော့တမဟာငါကကိုကရင်လူမျိုးစတယ်ဘာညာမုတ်တုံကနေရာပဲမှာလဲမုတ်တုံနေရာမြတ်ဝတီမှာမဟုတ်လားဘာဖြစ်လို့နေလူတွေတမဟာငါပို့ရတာလဲတမဟာငါပို့လာတော့စစ်ကောင်စီဘက်မှာလာပြီးတော့လာပြည့်တယ်ဆိုရင်သူများလည်းပြည့်တာဗောအဲ့ဒါကြတော့တမဟာငါအပေါ်မှာအပြစ်ပုံချနေတယ်เนาะဒီမုတ်တုံမိတို့ထောက်ခံရဲ့မိတို့ BG ရဲ့တချို့တွေเนาะမိတို့ထောက်ခံရဲ့မိတို့ BG ရဲ့တချို့တွေစီလုံးမယ်စီလုံးမယ်စီလုံးမယ်ပြောတော့ဘယ်တုန်းကစီလုံးလို့လဲတခါမှမစီလုံးဘူးเนาะကိုပြည်သူတွေဒုက္ခပေးဖို့ပဲရှိတယ်အကျန်ရှိတယ်နောက်ခုနကကျွန်တော်ပြောလိုက်တဲ့ကရင်အင်ဂျီကိုပို့ပြီးအလူခံတာတချို့ကရင်တွေတိုက်ခါကြတယ်
ชาวีเดียดามันเตยวิโดมก้าวมาบูจ้าวใส่โจโลเลยดูพี่อะไรเขาทำมาลากี่กี่เอ็นจีโอวูปีอัลลูคานากี่เตยขาจ้าเลยแต่โชคกี่แต่แพ้ไปเลยพี่อะไรนี่เขาทำมาละจ้าวเล็กกี่เอ็นจีโอวูเลยกว่าดูเล็กกี่ลูมิโอวีเลยกว่าไอ้ลูพี่อะไรสิ่งนั้นไอ้ลูมิโอพี่อะไรสิ่งนั้นจันโอรุเลยที่ใครว่าเราจันโอรุอัลลูคานาจันโอรุตัวเอ็มมี่จันโอรุอัลลูคานาจันโอรุจุ้ยเลยมาปูปูวิโดมยาละตีละเนาะတကယ်တော်လိုင်းရေးသမားစစ်မှန်သောတော်လိုင်းရေးသမားဆိုတာဒီပရာဟိတာလုံးမဲ့တကယ်တော်လိုင်းရေးသမားစစ်မှန်သောတော်လိုင်းရေးသမားဆိုတာဒီပရာဟိတာလုံးမဲ့လူတွေကသနာစိတ်ရှိရမယ်နော်ကိုအချင်းစာနာစိတ်ရှိရမယ်အကျွေးတဲ့ရင်လည်းတဲ့မှာနော်အကျွေးတဲ့တယ်ငါးတောင်းမမီးလို့ယုံလားနော်စီးရဖနာကလည်းစင်ကြယ်ပဲနော်စင်စင်ပူပွင့်လည်းပြောမယ်တို့လူခန္ဓာကိုအတွက်မဟုတ်ဘူးကိုပြည်သူလူအတူအတွက်သူများလောက်ပေးနေတာนี่โน่ไอ้เราที่ตอนนี้โน่ใต้ขาจ่านี่ล่ะนี่โน่ไปทวยเลยเหรอนี่โน่ตะโชนัวโอเลยเหรอเนาะกิยินอิงจิโอวู้ปีกิยินปะซ้องโอวู้ปีแล้วซากะซะเนี่ยเล็ดตัวต้วยพี่แล้วฮีฮาลีละละเนี่ยเปียวนี่ล่ะไอ้ล่ะจ้ะมีโน่เนี่ยใต้ขามาจ่ากูล่ะงารู้สิใต้ขาจ่าน่ะมันปูพี่แล้วชวนเนี่ยตีล่ะเนาะยิมบะแท้มาโทท้าได้กิยินอลันเนี่ยณีพี่โดมาตั้วพี่มีออนไลน์เนี่ยผิ่นโลผิ่นขันเล็บเพ่ยะถ่านตอกนี่ตะโชนัวโอเลยอ่ะมีโน่เนี่ยอเส้ไม่กวยกูล่ะไอ้ล่ะจ้ะတော့กิยินนิดิกูผ่านมาเหรอกินนี่ดูพะอันมาสิกินละนั้นไม่ရှိတော့မုံမတာမှအစိမ်းအောင်နဲ့ပြစ်သွားတယ်ဟုတ်တယ်ညီလေးရတကယ်ပဲအဲ့ဒါကြောင့်ညီလေးကြီးတင်နေပို့ကနော်ကိုကြိုက်တယ်ကြိုက်တယ်အသက်ပေးတယ်ဟုတ်တယ်တို့တွေကဘယ်လိုပြောမလဲတချို့ကြတော့တချို့กินရင်တွေကြတော့တချို့กินရင်တွေကြတော့ငါတို့လိုกินရင်လူမျိုးကိုပြန်ပြီးတော့ပြောတယ်မင်းတို့တွေကတဲ့ประมาณเนี่ยอลุ่ลุ่จ่าเด้เอ้งารู้ลุ่นี่เด้อลุ่กะต้ายตาเนี่ยตั้นตู่ขึ้นเยหลอล้าชินลุ PDA เนี่ยปูบางไปแล้วสิกกองซีโอซ่อนี่ล่ะเลมีรู้นี่จ่าเด้อสิกกองซีเนี่ยปูบางไปแล้วเล็ดต้วยดาโกกุปิตูโกเปลี่ยนลาซ่ามาโกบาโจชี้โหลเลกุกินพีเนี่ยต้วยกูกินหลูမျိုးအတွက်လက်ရှိရှိနေတဲ့กินหลูမျိုးတွေအားလုံးအတွက်ဘာအကျိုးရှိလဲဘာအကျိုးမှမရှိဘူးเนาะအလူခံနေတဲ့လူတချို့ကမင်းတို့တွေကဟုတ်တယ်မှန်တယ်မင်းတို့တွေကအလူမခံဘူးကွာအလူလည်းမခံဘူးကူညီလည်းမကူညီဘူးအလူခံတဲ့လူလည်းလူတချို့တကယ်စိတ်မှန်သောလူတွေတချို့မင်းတို့တွေကလိုက်ပြီးတော့ဖောင်းထုနေတယ်ဘသူကแก้ရစ်มาလဲအဲ့လိုမျိုးအမီတို့တွေတစ်ချက်ပဲပြောငါတို့တွေကဝင်မဆုံးရှင်ငါတို့တွေအဲ့လိုပြီးတော့မတည့်ရဲ့ပဲကြီးလို့မရဘူးလေငါတို့တွေလည်းစစ်တုံးမှမဟုတ်တာငါတို့လည်းလူပဲလေနော်ငါတို့ရဲ့စိတ်မှလည်းအသာပဲဆဲမဟုတ်ဘူးနာတတယ်ဆက်တတယ်ငိုတတယ်ပျော်တတယ်အဲ့အမီတို့နားလေလားဟင်မင်းတို့ပြောချင်းကပြောငါတို့တွေကလက်ပိုက်ပြီးတော့ကြီးပေးနေရမှာလားမရဘူးလေငါတို့လည်းပစားစီတာဗျာမိတို့အထက်မကျွမ်းကျင်ရင်လည်းငါတို့လူမျိုးအတွက်အကျိုးစီးအောင်ငါတို့လည်းတားနိုင်သလောက်တော့ငါတို့လှုပ်မှာပဲနော်ငါလည်းလူခံတယ်ငါအင်းကြီးကရင်အင်းကြီးဘုတဲပြောလေပြောပါနော်မိတို့အတွက်ပစားကောင်းဖို့မိတို့ပြောငါကလူကောင်းပါလေငါလည်းတခါမှမပြောဘူးငါအကြောင်းကိုသိချင်းလေးလာငါဘာလှုပ်ခဲ့တယ်လဲငါဘာဒီစူးစားခဲ့တယ်လဲတားနိုင်တယ်များငါလှုပ်တယ်ဘယ်သူဘယ်ဘာမှငါတိုက်ခိုက်မှုလည်းစိတ်မရှိဘူးဒါမှအခုမင်းတို့ပြောတော့ကရင်အင်းကြီးဝူဝူကရင်အလူခံနေတာကရင်သိခါကြတာအဲ့ဒါလည်းငါလက်ခံမနိုင်ဘူးလို့ငါအတက်ပြောတာအဲ့ဒါကြောက်ဖြစ်မဲ့တီးတာနော်အဲကပတ်ချနေလို့အတူနော်ဘာခါလဲ BG နဲ့တဲနာခိုင်လက်အလက်တူတော့လက်ဂျုံတိုးလေးဖင်းမခေါ်နေရတဲနေမလားအလက်တူတော့ဂျုံတိုးနေအကလည်းမအောင်တော့အပွားမော်ရတဲနာမော်အဲကဲနင်တို့လူတယ်ခေါ်မယ်ဆိုရင်ကဲငါတို့စစ်ကောင်စီတွေပြန်စော်မှာငါတို့တွေကမြို့မှာဆိုရင်ငါတို့တွေကโอเคဟိုလွတ်လွတ်ကျွတ်ကျွတ်တွာလာခွင့်ရှိတယ်ကဲလူဦးရေတွေစုမယ်စုပြီးတော့စားကစားတွေကိုပြန်စော်မှာဆိုရင်သူများဝင်တွာမဲနိုင်စရာအကြောင်းမရှိဘူးသူများပြန်မယ်ဆိုတော့အများကြီးရှိတယ်เนาะပြည်သူတွေဒုက္ခမပေးနဲ့တော့ပြည်သူတွေဒုက္ခပေးမဲ့အချိန်မဟုတ်တော့ဘူးအခုချိန်မှာဆိုတော့เนาะမိတို့မကောင်းတာလို့ရင်မိတို့မကောင်းတာလူများအကုန်လုံးမြင်နေရပြီเนาะမိတို့မထိန်လိုက်နဲ့မိတို့နေတဲ့မြို့တွေမှာဆိုရင်မိတို့ရဲ့တပ်ဖွဲ့ပဲရှိနေတာမိတို့မထင်လိုက်နဲ့မိတို့ရဲ့အဖွဲ့ထဲမှာလည်းငါတို့လူတွေအများကြီးဝင်နေပါလေဆိုတာမိတို့မမေ့နဲ့နော်မကောင်းတဲ့သတင်းတွေသူများအများတန်းပို့လာပေးတယ်မိတို့ BGA တွေလူမျိုးဒုက္ခပေးနေတာအ
อะไรมาเลยกูกินยังลูกมีเดียวนี่นะกินยังจิบูไปแล้วกินยังใส่ขาจ้าเลยสุนัขลูกขันเอาไว้ได้แล้วลงอะไรเลยลูกมีเปล่าแล้วเหรอมาละงาเราเดียวงาอเมริกาเรางาไต้หวันอะไรงาเอ็นจีกูอยู่ดีลิซาไปแล้วงาอยากกินเอ็นจีอยู่อยากเดลี่กูอยู่ดีลิซาไปแล้วกูกินเนี่ยนะเมื่อสี่อันลูกลูกสี่แล้วงาอาเป๋เลยน้องกูทับทูน้องทูที่พี่คุณอาจจะน้องเปล่าแล้วแต่ไต้หวันยี่เจ้าเราอาจจะน้องกินเอ็นจีเดียวูไปแล้วน้องกินลูกมีเดียวตัวลิซาไปแล้วตัววูไปเลยบล็อกที่กูนี่ก็สี่ดาเลยสุดละกูเสียเสียใต้ขาจ้าเสียจำไม่สิบน้องแต่ช่วยจ้าจีเลยแต่ช่วยจ้าไอ้ที่สิ่งสิ่งเดียวตัวกินเอ็นจีเนี่ยเป๋วูด้าวไอ้ไรจ้าเราไม่รู้จะใต้ขาไม่จ้าเอาละน้องจีไลน้องก็ไปกลายชูมีขลุ่นสุดฮัลโหลน้องมาฮัลโหลช้าฮับเราไปส่งผู้กันเด็กเดียมฮัลโหลช้าแล้วแกแล้วดิโลจะตัวเด็กแช่เปลือกอลูข้องจะว่าใจไอ้ไรเราเอากระลงที่ว่าเราบ่เข้าใจมั้งล่ะกระลงที่ว่าอะไรเลยไอ้ไรจะโน้นเลยว่าพี่เราวูปังคุยมีชีอะไรอะคู่ปูวิโดอาศัยปีเราบ่เนาะอะคู่กินวูส่งวูอะกินงาทั่วโลกเลยกินงาเปียงยาวเลยกินแล้วโจชีเลยกินลูมิโอตัวเลยคู่อลูขันนี่เลยที่ชอบไบรท์ด่าเลยพ่อเลยเนาะกินอินจีวูปีเราก็กินลูมิโอตัวเราปีนี่เลยแต่ยังได้ยินกูมันมาเลยปูบีเนาะอโจสีลาลาบอไอ้ลุงมีตัวเนี่ยมีด้วยว่ามันตัวเป็นไม่มีด้วยว่าเต็กขาจ้าเลยปัญญาเอ๋อเดียปัญญามีด้วยเต็กขาจ้าอย่างมีด้วยพาเล่าแค่แต่เลยพาเล่าบูรุเลยไอ้เราเวชนว่ามีชนะเลยเขาเตะมีด้วยเลยอิงเลยยังเมื่อเตะละปัญญากรอเตะละก็ลาวะคอได้ต่อเสียบาดไม่ใช่ปะเนาะกว่าเวลานั่นดีกว่าเวลาปีหอเดนี่บ้านี่ปีหอเดพันนี่แล้วการเราชิกาบานี่เราพันนี่ปีหอเดพันนักเกี่ยวเวลูกขาได้เราไม่มาเจอแล้วเล่นปากกันหรือหรอเนาะนั่นดีกว่าปีหอเดบ้านแล้วมีออนไลน์เนี่ยนั่นดีกว่าบ้านจ้าเนี่ยมีออนไลน์เนี่ยมออามาซีเนี่ยปากกันเลยเนี่ยอะไรอะไรอามาซีเราเนี่ยปากกันเลยอามาปวาพูดบ้านเนี่ยปลาเราเล็กกันย้อนที่อุกอบุปลาเราเล็กก็ตุเลที่อุกอบุอับผู้ชุ่มมันเนระปวางย้อนมือเดพันเนี่ยมอการเราชิกาวางย้อนที่อะไรในบิดอเนี่ยนั่นดีกว่าบ้านมอที่ขาดเส้นขาดจ้าบ้านจ้าเนี่ยจะน้องพี่เนี่ยอาโจยเนาะจะน้องอาเก้าอุมาทู่เนี่ยทู่ชิเงี้ยนั่นเชิงไซลาทู่เนาะนี่มาเก้าบีเมลเลยย่าเลยทู่ชิเงี้ยจะน้องแค่มาลาทู่จะน้องว่าท้ายมาไม่ชีเลยเนาะท้ายมาไม่ชีเลยจะน้องเบ้มามาตัวกูเนาะเบ้มามาพี่กูมันเนี่ยเล่าตัวเล่าเนี่ยในเปลี่ยนละคู่นี่มาเก้าลูกเนาะจะน้องเล่าอะจะน้องเนี่ยสังเกตเนี่ยสีอะไรสังเกตเนี่ยตัวละเล่าอย่างไรอ่ะมีเราเรียกมาบอกอ่ะที่เขาสังเกตเนี่ยเวียแรงงานสังเกตเวลาหุ่นท้องเสียสีกันเนาะท้องเสียสีกันหัวเราบ้ามันพี่เดียวเนาะงานสังเกตอะไรตัวแกหูบลูเปลี่ยวไหมคิมมี่ได้สังเกตแล้วไม่เข้าบูเนาะไล่วิดอมาพังทุนในเงาแล้วซีจีเนาะไล่สินสาวบ้าสีแดงงานเวลาได้สังเกตกันท้องเสียสีกันท้องเสียสีกันงานเวลาละงานไปสังเกตงานเวลาละเนาะลูกแข่งไปสังเกตงานเวลาไม่เข้าลูกแข่งไปสังเวพวกเราไม่เปลี่ยวเนี่ยช่วยบาดเจ็บเนาะกูจินซานาใช่สิโดกูปีดูเย่บุเรด้วยกูต้านในเลยเนี่ยกูเล่าในเลยเนี่ยกูว่าเจ็บีโดเล่าปีนี่เด้ออาคู่เล่าละต้องในเนี่ยยี่เป้กูว่าอาไม่เคยไม่เย่ดอกกูปีไม่ไหนมาโซโล่เนาะตัวเนี่ยไปสั่งชี้บีโดปีไม่ไหนมากูเลยเจ้าเลยไอ้หลานจังกูต้านในแต่เล่าไปกูช่วยเด้อกูปีในแต่เล่าไปกูว่าเจ็บเด้อไอ้ลุงอยู่อาคู่เลยชายเย่บุเรกูยินแล้วก็ท้าวปั้นปีท่าได้เย่บุเรกูได้ลุลาขนาดเนี่ยยี่เป้ตัวสาปูรามีเด้อตัวพงโคตรามีเด้อบาพี่โน่มาแก่นอะไรบาพี่โน่มาจีด่าเลยสุดละมันมีดูใส่มานานยานะจุโน่จุโน่กูจุโน่เซลุอ่ะต้องมาจ้าลุมันมีดูอ่ะปู่จุโน่ตามมันจีลุงาโซมาซิตี้ดาวซีด่าบาร์มาซิตี้กันไอเซมานักการีกันสูบพิจารณาเด็ดเบร่าทีละกูอีเลยไม่ดูเลยดีละก็เห็นแล้วเวลาบ้านเลสีได้ยันนอนเจนนอนตะกลาขี้กลาด้วยตัวน้องจุ้ยเนี่ยท่อมามาหรอปวดกระมาเนี่ยตีหน้าปะน้องประมาณถ้าไปเชฟพี่มามาเนี่ยน้องประมาณหรอมโนแล้วเดี๋ยวเราจะขานี่ปวดเลือดเจมอ่ะตับเลือดจอมโนตับเลือดอย่าเวลาเนี่ยตัดที่เนี่ยอย่าปวดกระเลือดช้าชิการป้าเนี่ยอันนี้ละเว้ยเอาเวลาอามิดาสูตรวยเลยยากเลยตัวกินอินจีเดียยาวนี่ดาวแต่โชว์ปราฮิตาดีเลยกว่าน้องกูกินตัวกูกินเนี่ยเขาคุ้มสบายอุจิเอมูลีเจกูใจนี่ได้แต่โชว์แต่ยังได้เล่นในไก่เนี่ยมีอายุสี่เด้อ
เนาะไอ้ด่าจังตรุกินนี่โยเตเลซ่าลูกกินอินจิโดวูบิ๊ดตะคาตะเลจ่ารอลูกันโป่ดิบาเนต่วยนี่ยะเดအဲ့ဒါကျွန်တော်ကအားပေးတယ်တိဒါကျွန်တော်ကသဘောချတယ်အဲ့လိုမျိုးဘာဖြစ်လဲဆိုတော့အဟောင်းကိုကိုကြီးလူမျိုးတွေကွာသူများချစ်လို့မျက်နှောလို့ကြိုက်လို့ကိုကြီးအင်ဂျီတွေကိုဝူပြီးတော့တော်လိုင်းရဲ့အတွက်ပါဝင်လာနေတဲ့တိုင်းရင်းသားတချို့တွေကအားကျွန်တော်အာကိုကြီးတွေလည်းမျက်နှာရတယ်တိုင်းရင်းသားတွေအတွက်မှလည်းအကျိုးရှိတယ်အဲ့လိုမျိုးစိတ်ထားပြီးတော့လှုပ်လို့ရှိရင်လေခဏလေးပဲခဏတားလေးပဲရတယ်အခုတော့မဟုတ်ဘူးကွာအခုတော့တစ်ဖက်ပိုက်နေတဲ့လူတချို့တွေကတိုင်းရင်းသားတွေဆိုမှဆိုရင်တော့ကိုကြီးအင်ဂျီတွေသူတို့မပေးဘူးချင်တကယ်ကရင်ထုံလုံးနေတဲ့ရိုးရအင်ကြီးတလေတကယ်သူတို့ကိုယ်တိုင်သူတို့ထောက်ထားသလိုမျိုးပဲဖြစ်နေတယ်။အဲအဲ့လိုမျိုးသူတို့တွေကပိုက်နေတယ်သူတို့မပေးဘူးချင်းပြီ။အဲကို့လူမျိုးပဲဖူးလို့ရတဲ့သဘော။အဲအဲ့လိုမျိုးသဘောနဲ့သူတို့ကတက်ပြောနေတာ။အဲကရင်အင်ကြီးကဖူးပြီးအလူခံတာသူတို့တိုက်ခါကြတယ်ဗျာညာ။ဟိုသူတို့ကရင်နေအင်ကြီးတွေဖူးပြီးတော့ဓမြသွားတိုက်တာမှမဟုတ်တာ။ဟောပရိတ်ကြီးမှုတွေသွားလောက်တာမှမဟုတ်တာ။ကို့ပြည်သူတွေဒုက္ခရောက်နေတဲ့အချိန်မှာဆိုရင်ဒီအင်ကြီးတွေကြောက်လို့အကျိုးအများရလို့ပြည်သူရဲ့အပေါ်ကိုပြထောက်ပံ့ပေးနေတဲ့ချွတ်စီပွားရေးသမားတွေလည်းရှိတယ်။เนาะဒီလိုအင်ကြီးရောင်းနေတဲ့ကလေးတွေကเนาะအခုမဟုတ်ဘူးအဲ့လိုမျိုးလိုက်ဖောင်းထုနေတယ်ဆိုရင်တော့ဘာအကျိုးရှိလဲ။ဟောစီကောင်စီပဲပို့ပြီးတော့အာရွာတာဗောလေ။အာဒီကောင်တွေကဘယ်လိုလဲအချင်းချင်းပဲပြန်ကိုက်ရတဲ့ဖာညာ။အဲ့ဒီမူဝါဒတွေကိုเนาะစီကောင်စီကပို့ကြိုက်တယ်။မင်းတို့အာကိုယ်ရဲမင်းတို့ပထွေဖားချစ်သူအကျိုးအကြောင်းလဲမင်းတို့ဖောင်းထုအောင်အာနေไล่พังทุနေเลยဆိုရင်တော့ဘာအကျိုးရှိလဲ။ဟာစီကောင်စီပဲပို့ပြီးတော့အာရွာတာဗောလေ။အာဒီကောင်တွေကဘယ်လိုလဲအချင်းချင်းပဲပြန်ကိုက်ရတဲ့ဖာညာ။အဲ့ဒီမူဝါဒတွေကိုเนาะစီကောင်စီကပို့ကြိုက်တယ်။မင်းတို့အာကိုယ်ရဲမင်းတို့ပထွေဖားချစ်သူအကျိုးအကြောင်းလဲမင်းတို့ဖောင်းထုအောင်။အာနေဟိုဗါလေ။ကုညီတဲ့အဖွဲတွေပဲမင်းတို့တွေကไล่ပြီးတော့ဖောင်းထုနေတယ်ဆိုတာမဟုတ်ဘူးလေเนาะကျွန်တော်ကဘရိုက်တာအချင်းချင်းဆိုเนาะဘယ်တိုင်းလားမဆိုနော်ကောင်းတဲ့အလုတ်တွေနော်မှန်ကန်နေတဲ့အလုတ်တွေငါတို့ကရင်အင်ဂျီတွေပို့ပြီးတော့ဩတွေ့လားနော်ငါတို့တိုင်းရင်းသားတွေဩငါတို့ကရင်လူမျိုးအပေါ်ကိုသူတို့သိလာပြီဟာသူတို့ကိုကရင်ရဲ့အင်ဂျီကိုဟိုအတိတ်ပဲလဲသူတို့လည်းသိလာပြီဆိုတာသူတို့ဟုတ်တာလေကိုကပို့ပြီးတော့ဟိုနာမည်လည်းရတယ်နော်အခုတလောကြည့်ပလားထိုင်းဝူကြီးကျောင်းတော်မှာကရင်အင်ဂျီတွေပို့ပြီးတော့ TikTok နဲ့မှာဖွင့်ကြည့်ပြနေရောပဲ Facebook မှာဖွင့်ကြည့်ပြနေရောပဲအဲ့ဒါကိုကရင်လက်နက်မရှိလာတယ်လေဥပမာကျွန်တော်ပြောပြတာနော်ဟုတ်တယ်မလားတဖက်မပိုက်နဲ့မျက်နှာကိုဖွင့်အေးတကယ်လို့တကယ်လို့မီးတို့ဆိုင်မှာမီးတို့ဖွင့်ထားလို့ရှိရင်ငါတို့တွေပဲပြပြသွားဝယ်လို့စီမီးတို့မရောက်လို့စီအဲ့ဒါမီးတို့ဘိုင်းအခုမီးတို့ဆိုင်မှာသွားဝယ်တာမှမဟုတ်တာနော်ကျွန်တော်တို့တော့ဝယ်စရာအကြောင်းမရှိကိုညီမတွေပို့လာပေးတာဝို့တာမနိုင်တော့ဘူးဒီမှာနော်အဲ့ဒါအတီးပြောတာတခြားတိုင်းရင်းသားတွေလည်းဝို့ပါမီးတို့မီးတို့စိတ်ထားမကြနဲ့တကယ်မီးတို့ကရင်လူမျိုးပေါ်ဟိုကရင်လူမျိုးပေါ်ချစ်တဲ့ဆိုရင်တော့ဘို့ပါเนาะဘာမှမဖြစ်ဘူးကိုရဲ့ပိုက်ဆံတဲ့ကိုဝယ်တာကိုဘို့တာเนาะကိုမကောင်းတဲ့အလုပ်လည်းမဟုတ်ဘူးကိုကောင်းတဲ့ကိုကရင်လူမျိုးအတွက်လည်းအကျိုးရှိတယ်ပြည်သူလူထုအတွက်လည်းအကျိုးရှိတယ်ဆိုရင်မမီတော့ဘို့ပါเนาะကျွန်တော်ကမပြောဘူးလောက်ဘာပဲဖြစ်ဖြစ်ပေါ့เนาะကိုလူမျိုးအတွက်အကျိုးရှိအောင်တော့ဝို့လို့ရတယ်เนาะစီကောင်စီနဲ့လက်တွဲပြီးတော့ကရင်အင်ကြီးတယ်ဆိုရင်မင်းတို့မဟုတ်နဲ့နော်တချို့ BGA တွေချို့ BGA တွေမှာဆိုရင်ကရင်အင်ဂျီကိုဝို့ပြီးတော့ကိုကရင်လူမျိုးကိုပြန်လာဖတာကိုရောအဲ့ဒါမင်းတို့စိတ်မနာအောင်လားအဲ့လိုတိကြည့်ရကရင်အင်ဂျီလည်းဝို့တယ်ကရင်လူမျိုးကိုပြန်လာသနေတယ်အဲ့ဒါတွေကြတော့မင်းတို့ဖောင်းထုမီရေအဲ့ဒါတွေက BGA တွေကမင်းတို့တွေက BGA အရင်လောက်တာတွေ BGA တွေကမင်းတို့ပြန်သတာပေါ့အဲ့လိုမျိုးမင်းတို့တွေကပြန်ပြောတယ်နော်ဟိုမင်းတအားပိတ်တာနော်အခုငါပြောတာငါရဲ့အုံနောက်မှာဘယ်သူမှလာဆုံးမလို့မရဘူးနော်ဘသူမှအဲညီလေးနီအဲ့လိုပြောတိုင်းရင်းသားတွေကငါ့ကိုလာပြောဆိုတာတခြားတယောက်မှမရှိဘူးနော်ငါသငယ်ချင်းမှဆိုရင်၃ယောက်ပဲရှိတယ် group ထဲမှာတခြားကကျွန်တော်တင်ပြထားပြီးမှတာအေးငါသငယ်ချင်းတွေမှဆိုရင်ငါအကုန်လုံးပေါင်းတာတယ်သိလားဆိုတဲ့လူလဲငါပေါင်းတာတယ်ဟိုမူရင်စေဝါလူလဲငါပေါင်းတာတယ်အကုန်လုံးပေါင်းတာတယ်ဒါအမှသူများစိုးသလိုကိုမစိုးဖို့ပဲအရေးကြီးတယ်နော်ဥပမာပေါ့ကျွန်တော်ပြောချင်တာကကျွန်တော်တို့အခုကျွန်တော်တို့တိုင်းရင်းသားတွေကိုကရင်အင်ဂျီကိုဝုတ်တာသူတို့ကောင်းတာတွေပဲသူတို့လှုပ်တာတွေဆိုးတာတွေပဲသူတို့မလှုပ်တာပါပြီလို့သူတို့ကအားပေးလို့မရတာလေလို့ကျွန်တော်ကပြောချင်းတဲ့သဘောအဲ့လိုမျိုးသဘောနဲ့ပြောလို့ရတယ်နော်ဂျေစုပါအနောရေနော်အနောလားကိုလားမသိတကယ်ပြောတာကကြောရေနော်အခုတလောမှာဆိုရင်တော့လူမျိုးကြီးဝါဒဆိုတာကျွန်တော်ပြောချင်တာကလူမျိုးကြီးဝါဒဆိုတာတိုင်းရင်းသားတွေထဲမှာ
ประมาณนี้เท่มาเนาะเอ้ยจนโอ้ใส่มานานเนาะเนี่ยมาปูบูละคู่ไล่ล้วนนี่ด่าเลยแต่อาปูเลยจนโอ้เปียวเปียวเหม็นเนาะจนโอ้ปุ้ยปุ้ยลิลิเว่เบียวตาเลยเนาะแต่ช่วงกินแต่แพ้ไปดีกากินย้อยเอ็นจีเด็กกูตัวเดียวประมาณลูมิโอเดียวมันเป๋วเสียชิบูเนาะอะคู่มีเนี่ยอะไรกะจนโอ้รู้แต่ช่วงประมาณลูมิโอเนี่ยว่าเลยที่สิ่งกังซีกูเปลี่ยนไตเป็นนี่ด่ากูมีโน่เนี่ยปูวิโดวันด่านี่ยามากินแต่แพ้ไปดีเนาะจนโอ้ปุ้ยปุ้ยลิลิเว่เบียวเหม็นเนาะจนโอ้ใส่ไหนนะบัดนี้เนาะมีโน่เดียวเลยงาโอ้ใส่ไหนเลยงาอลูคันเนี่ยแท้มามีโน่เดียวจะจ้ามาละแท้บูเรลูไม่ใช่บูสุดละมีโน่กับมีโน่ตีเนาะงาโน่เนี่ยคู่เล่นตัวเนี่ยนะงาโน่เนี่ยแต่ยังนะประมาณลูมิโอเนี่ยเล่นตัวไปด้วยที่สิ่งกังซีก็โตแล้วนี่ละเอ้ยละงาโน่กินอินจีเดียวปูวิอลูคันนะมีโน่ตีขาจ้าเสียจ้าไม่ใช่บูมีโน่ตีขาจ้ายามากะมีโน่อากูเนี่ยอะไรมีโน่เนี่ยพูดจีเดียกินอินจีเดียวปูวิด้วยเนี่ยบีด้วยมาตัวอ่ะพี่สิ่งกังซีเนี่ยเล่นเพย์ทันต์กูลูมิโอกูเบลุสายามาเล่นปัญญาปัญญาบีด้วยเอ้ยเรามีโน่เซนี่ยามาแต่โชว์จ้าเราเอาแข่งกะสิ่งกังซียูนิพาวเนี่ยอโปอาท่ามากินอินจีเนี่ยไปใช้ท่าได้ลูดิโชกะเอ้ยเราจะเรามีโน่ใส่มาหนาวละไอ้เราที่ฮะเอ้าเปียวจริงนะเนาะจนเราเปียวเลยเนาะตอนนี้เราอารมณ์ตัวประมาณลูมิโอเดี๋ยวมาไหมลูมิโอจีวาดาสิแต่ว่ากูเกี่ยงลูมิโอเดี๋ยวมาได้ลูมิโอจีวาดาสิเดี๋ยวไอ้เราจะบอกเปล่าเนาะตัวเมียกูเลยพังมาทุกเนี่ยกูเลยกูตีกูลูมิโอเดี๋ยวมาได้ลูมิโอจีวาดาสิเดี๋ยวสิ่งใดยาลูสิ่งเลยตีละกูลูมิโอเมียนาทางอามานาเนี่ยชั่วกลางทางเนี่ยมีอะไรสิเดี๋ยวเนาะตะเกียบเปียวน่ะจ่อเยกูหลูမျိုးတွေထဲမှာလဲလူမျိုးကြီးဟွာတတ်ဘုံကြီးပဲရှိတယ်เนาะအာသူတို့တွေကအာဒီပမာလူမျိုး PDN နဲ့လက်တွဲတာဘာညာဒီကောင်တွေကအမျိုးမရှိဘူးဘာညာနေပိနေဘာညာငါနေပိမဟုတ်ဘူးစိတ်ပိလည်းမဟုတ်ဘူးငါအဖိုးမြေးပဲเนาะငါလူမျိုးအတွက်ဘယ်လိုအကျိုးရှိလာမလဲငါပြည်သူအတွက်သူတို့တွေကဘာတွေလိုအပ်ခဲ့တယ်လဲဆိုတာသူတို့လိုချင်တာကဘလို့လဲဒီလူအခွင့်အရေးပေါ့နော်နောက်တော့ဒီပြည်သူအစိုးရသူတို့လိုချင်တယ်ငါတို့တွေလည်းအဲ့လိုပဲပေါ့ဟုတ်တယ်မလားအမြင်ချင်းလည်းတူတယ်လေအမြင်ချင်းမတူတဲ့တကွက်တလင်မှာဆွေးနွေးပြီးတော့တိုင်ပင်လို့ရတယ်မင်းတို့စစ်ကောင်စီနဲ့ရောမင်းတို့ဆွေးနွေးတိုင်ပင်လို့ရလားငါပြောတယ်နော်မင်းတို့သမိုင်းသွားဖကြည့်မင်းအွန်လိုင်းစစ်မှာမင်းတို့ခေါင်းပါပြောက်သွားမယ်သိလားမင်းတို့ဖပေးဖို့သူတို့ကနားထောင်တာမဟုတ်ဘူးနော်အခုတလောမီးတော့မီးတော့ပြောတဲ့ BGA တေမှာဆိုရင်လူကောင်းတဲ့တဲ့ပဲဆိုရင်အခုဘာဖြစ်လို့ BGA တေကလူတွေလိုက်ခေါ်နေတယ်လဲဘာဖြစ်လို့မဲနိုင်ခိုင်းနေတယ်လဲမဲနိုင်ထီလို့ရှိရင် BGA ဖြစ်ရမယ် BGA ဖြစ်ရင်ဘာထဖြစ်လာမလဲကိုလူမျိုးကိုပြန်သဖို့လားဟမ်စစ်သွားကောက်နေတာဟိုမသွားမဲနိုင်လို့မထီလို့လူတွေကတော့တအိမ်ကိုဘန်းငွေနဲ့3500ကဲဘန်းငွေနဲ့3500ဆိုရင်မြန်မာငွေနဲ့ပြန်တိုက်လိုက်လို့ရှိရင်တအိမ်ကိုအာ2သိန်းခွဲပေါ့2သိန်းခွဲต้องได้ที่ล่ะไอ้เหล่าที่ที่เด่นเนาะตีล่ะ2ตังค์กว่าตะละกู2ตังค์กว่าปิสังก็เป็นมาตั้วซะมะละตะชู่งารู้กินหลูမျိုးดิดีเนซะตะไว้มาหนีได้กินหลูမျိုးดิตะชู่ดิก็ต้อตองแน่มาเปียงบูดิไซตะนี่มาตะขาเว้ยตรุละบลุปิสังลောက်มาละไอ้หลูမျိုးทุกข์ไล่ไปนี่ดากูဟုတ်တယ်မလားကိုလူမျိုးကာကွယ်ဖို့လည်းမဟုတ်ဘူးစစ်ကောင်စီဘက်ကကာကွယ်ပေးနေတာတောင်မကဘူးကိုလူမျိုးကိုပြန်ဒုက္ခပေးနေတဲ့အတိမိတို့ဘိုလ်ချစ်သူကပါအကျိုးရှိလို့လေတချို့တိုင်းရင်သားတွေဆဲရတယ်အားရပါးရဆဲလို့ရတယ်ဆဲငါဆိုရင်ဆဲနေတာဆဲအားကိုမနာနဲ့တိလားဆဲသေအောင်ဆဲဒီကောင်ကသေတော့မတတော့ဘူး BGA ဖတ်ချစ်သူသေရင်ပူအေးပါမယ်တိလားနော်မမီးတို့လည်းကိုယ့်ကိုကိုယ်ဆုံးဖြတ်ပေါ့နော်ကိုအခုတချို့ကျွန်တော်ပဲဖြစ်ဖြစ်ပေါ့တချို့တိုင်းသားတွေပဲဖြစ်သူတို့ကရင်အင်ဂျီဘုတ်တာကိုမမိတို့ဘယ်လိုမြင်တယ်လဲသူတို့လူကောင်းတွေဟုတ်လို့စင်ရင်တော့ကိုကရင်နာမည်လဲရလာတယ်ကရင်လဲဟိုသူများပို့ပြီးတော့သိလာမယ်သဘောပေါ့နော်အခုအရင်တော့ကစင်တွေ့ပါလားဝန်ကြီးချုပ်မဘူးရင်တော့ဘယ်သူမှကရင်လူမျိုးကိုအဖက်မလို့အခုဝန်ကြီးချုပ်ဝှက်လိုက်တာနာမည်ကြီးလာတယ်
กินแล้วนั่นไม่ชีอะไรปวงย้อนปวงที่ยาเราเคลมอ่ะแต่ไม่เนี่ยปลาตายังไม่ปวงย้อนยังไม่ปวงปูแล้วแต่เบลนี่เดี๋ยวไปเต้นอ่ะมันยังตับบุตรบาลเนี่ยยังเนี่ยว่าคลิปโอยังเนี่ยว่าวัดราคาฟูเรอร์ตับเชนเนี่ยโอ้พายดิตัดขาเนี่ยนะตัดขาเนี่ยโอ้พายดิเดี๋ยวไปไม่เนี่ยปลาตายังปวงย้อนดอกลุยังเห็นมาตานี่ปลาตาจานี่ไม่เนี่ยบล้อแต่เบลนี่ดิโอ้เราบุบบุล้ออัดยีเลยปะเนาะอ่ะข้อตานี่บาตาเต้ไม่ไม่เลยยังเต้ท่านี่แต่ไม่เลยอยากหาเตช่าเราอยากปลากระลือบ้าแต่ไม่เลยอยากหาเตช่าเราไว้ได้เลยบราฮิตาบ้าเนาะปลาเตด้านในโอเดกาเราเว้ยเนี่ยไม่ปลาเงาเรามาเตด้าอเมชามอเว้ยเตด้าอเมชาปลาการอชิกาปลาเงาลูกขาดาร์พานีปลาเงาเสกขาจามอเตด้าเนาะแต่ละใครดีน้ำเมสซี่เลซี่เล็บเราเนี่ยมันก็บ้าสิเงาเรามอยานาเกย์กาชิกายมคนเนี่ยตะกู้มอยากกาเลยบ้าคุยชิดตัวบ้าคุยแท้สูนี่ละเนาะคุยได้สูนี่นะจอยเนาะโจละน้องละมันดีเนาะคุณอาจันทร์เอาคุยจันทร์ได้ไล่จ้ารู้ไหมเนาะแต่อาจารย์ปูละเนาะเปลี่ยวเสียชีเราจันทร์เตะลาเปลี่ยวโลนี่เลยเตะมาเก่าบุเนาะจังหวะยี่เลยเสียมาเปลี่ยวบุน้องเชื่อก็รอจันทร์ตามวงอยู่ได้เลยที่เล่นเนี่ยตัวตะเล็กครับบุเนาะปูไปไล่บีเล่นเนี่ยเลยเวบีบีเล่นเนี่ยเวบีบีสุดรอตัวที่เตะเตะเท้าท้าปูไปบุก็รอเนเน่เราเชิงจามเลยแล้วคุยจันทร์รู้จำหางามาสิซีกองซีเนี่ย PGA น่ารู้อเมริกาติสาเผาดีเนาะแต่ชาตามหาดีมาปนเนาะซีกูตัวเลยแต่เมื่อซีกูตัวละก็จันทร์รู้ตัวแรงยี่เป็นมั่วบุซีคุยเป็นกูตัวเดียวกูยี่เล่าปีนี่ละเนาะกูยี่เล่าปีนี่ละกูยี่เล่าเขาแต่อันน้อยไอ้เราจันทร์เปลี่ยนนี่ละกินกินยังจีวูเตลูกกินยูมิโอวูชิโลเขาแต่ไอ้ลูมิโอไอ้ลูมิโอสุดท้ายสบดีทำมาตาบุนอ่ะตัวเด็กใส่ขาจ้าละเบสรูปเปียวตาเลยอันที่เตะอันที่ตาเตะระคันไอ้เด็กสมองน้อยบ้าตาเตะยังก็เตะแล้วกินยอกล้อกันอ่ะจะไม่เลยอย่าเตะชาปิยอพูดไม่บ้าปิยอพูดบ้านี่อาการเราชิกาบางยอดอ่ะชอบที่มาเจอเราบางยอดสืบพูดเนี่ยให้แกเราบางยอดที่เปียลมันอ่ะบางยอดนักเอ็มมีโอร์ปัทิวาลาก็กันเด็กเอาเวลาสับว่ากระทอร์เราเล่สอร์กันเนี่ยอาการเราชิกาบางยอดเนี่ยมั้งเนาะปปงยอนักอมีโอรอมีพลาดอปปงยอนปปงยอสู้อีสาวมาปาลาตาจานี่มั้งเนาะติชาจอดูออสุลากะไม่ออสุลากะมั้งเนาะไอ้เราเปียวระมั้งเนาะกูอ่ะดิไอ้ดิเล่นเนี่ยเราดูเวลาบีบีเนาะจะนอนตาวงอยู่ปีได้